ምን ተለቪዝዮን ደውለት ኤረትርያ ሰላም እቀድም። ሓይሳም ወሓይሳት መተቅብለትና እግል ለሳዐት ለዳለ አኽባር ቀድምኩም። ሰልፍ አርእስ አኽባር። ወጠንያይት መአሰሰት ብሑስ ሐርስ ናይ ሖል ወራታተ ጌመመት። እት አቅሊም ምግብ ዛህረት HIV ኤድስ እብ ሐድ 64 ምእታይት ወየት። መሽሩዕ ዐዲ ሀሎ እት አስመረ መሕገዝ ማይ ሲቶ እት አርሀዮት ተረት ዛይደት ለአገዴ። አፍሪቃ ወድና ጅግራ ድቁባት ድወል እግል ትግበእ ክምሰል አለበ ቻይና ትፋኔት። ሕኩመት ኡጋንዳ ዛህረት ሕማም ኢቦላ ክምሰል አክተመት ረስሚ አትአመረት። እት መዲነት ካቡል በጀ ህጁም ቁምብለት እብ ሕውድ 20 ነፈር ቀተለው። ተፋሲል አኽባር። ወጠንያይት መአሰሰት ውዛረት ሐርስ እት ዮም 10 ጃንዋሪ እት ሐልሐለ እተ ለወዴቶ እጅትማዕ ናይ ሖል ወራታታ ጌመመት። እተ እጅትማዕ ሕፍዘት ወተሐደሶት አርዛቅ፣ ብሑስ ማይ፣ ትርበት ወሽፍር፣ ብሑስ ርዝቅ ዕጨይ፣ ባዮቴክኖሎጂ፣ ሀንድሰት ሐርስ ወብዕድ ለትሰርገለ ካድም ወሄራሩ ለከስስ ተቅሪር ትቀደመ። መስኡል ወጠንያይት መአሰሰት ብሑስ ሐርስ አሰይድ ጸጋይ ብርሃነ እተ ሀበየ ሐብሬ፣ ጅንስ ንዋይ እብ ፍንቱይ ሄኒ ናይ በርከ ሕፍዘት እብ ቲሹ ካልቸር ምን ሕማማት ሑር ለአቱ ዘርእ፣ ሐምለ ወፈዋክህ ዐመሮት ክምሰልሁመ ናይለ አትሓያስ ለገአቱ ጅንስ ዘርእ ቀደሞት፣ ገሌ ምና ደዓም እብ መትሐሳር ለትሸቀ እሎም መጃላት ክምሰልቶም ሸርሐ። ተእሲር ፌሻይ ወይቡስ ሽፍር ጠቢዐት እት ዘርእ እግል ጌማም ለገብአ ወራታት ብሑስ ፍገሪት ሰኔት ሰበት ትረከበት ምኑ፣ እትለ ወክድ እሊ ሐረስቶት እንደ ትወዘዐ ፍገሪት እግል ለሀብ ክምሰል አንበተ ለሸርሐ ሰይድ ጸጋይ፣ ሕሩይ ጅንስ ደወርህ እግል ፈረጎት ወአጃነሶት ጀርቤታት ክምሰል ገብአ ህዬ ወደሐ። መሸርከት እብ ተረቶም፣ እብ ነብረ ቴክኖሎጂ አትሓያስ ዘርእ ክምሰልሁመ፣ ወጀዶት ዘርእ ወጂብ ሐምለ ወፈዋክህ ለረከዘ ወራታት ብሑስ እግል ልትደቀብ ለልብል ወብዕድ አራእ ቀደመው። ወዚር ሐርስ አሰይድ አረፋይነ በርሀ እተ አስመዐ ከሊመት መድብኢ፣ ወራታት ብሑስ ሐርስ ውቁል መቅደረት በሸር ሰበት ጠልብ፣ ጠውሮት መቅደረት በሸር ወጠንያይ መአሰሳት ብሑስ ሐርስ መትሐሳር ዛይድ ለልትሀየብ ክምሰልቱ ዲብ ሸርሕ፣ ለመአሰሰት ለትሰርግሉ ብሑሳት ፍገሪት ተሀይብ ክምሰል ህሌት ምናተ፣ ወቀይ ብዙሕ ታርፍ ምና ክምሰል ሀላ አትፋቀዳ። እት አቅሊም ምግብ ዛህረት HIV ኤድስ እተ ሐልፈ ሐምስ ሰነት እብ ሐድ 64 ምእታይት ክምሰል ሀጎጌት ፈርዕ ውዛረት ዓፍየት እት ዮም 10 ወ11 ጀንወሪ እተ ለወደዩ ጌማም ሸርሐ። እብ አሳስ ለትቀደመ ተቅሪር እት ሰነት 2017 ሐድ 1.1 ምእታይት ለዐለት ዛህረት ሕማም ደዓም እት 0.4 ምእታይት ክምሰል ትከሬት ወደሐ። መስኡል ፈርዕ ውዛረት ዓፍየት እቅሊም ምግብ ዶክተር ሙልጌታ ሀይለ እተ ሀበየ ሐብሬ፣ እብ ደረጀት ወጠን እት ወርሕ ኖቨምበር ለገብአ ፊራሮ ፍድኢት ድድ ሰረጣን ርሕም እት እቅሊም ምግብ 98 ምእታይት ስርግልት ክምሰል ዐለት ሸርሐ። እሊ ክእነ ዲብ ሀላ፣ ሐዚ እንደ ዘሀረ እቶም መርመራ ምና ገብአቶም ዝያድ 14,000 ነፈር ለ466 በህለት 0.3 ምእታይት መላርየት ክምሰል ጸንሐቶም፣ ምን እሎም ህዬኒ ለ24 ምእታይት ከርስ እቅሊም ምግብ እት ገብኦ ለተርፈው ምን ብዕድ አቃሊም ለመጸው ክምሰልቶም ሐበራ። ወዚረት ዓፍየት አሚነ ኑር ሕሴን እተ አስመዐተ ከሊመት፣ ደዓመት እቅሊም ምግብ ለትሰርገለ ወራታት ዲብ ተሐምድ፣ እትለ እተ ህሌና ሰነት ዝያድ እግል ልትከደም እሉ ትፋኔት። ሓክም እቅሊም ምግብ አሰይድ ፍሳሄ ሀይለ እብ ተረቱ፣ ነዳፈት ድዋር እግል አድመኖት ለአንበታ ወእት ብሩር ፍገሪት ሰኔት ለትረከበት ምና መዓያ ለአሳሰ ነዳፈት ድዋር እት ከርስ መዲነት እብ መትሐሳር እግል ልትሸቀለ ትላካ። እት እቅሊም ምግብ ዓመተን 36 መአሰሳት ዓፍየት ህለያ። እት እቅሊም ምግብ መሽሩዕ ዐዲ ሀሎ እት መዲነት አስመረ ወድዋራታ ለዐለ መጋድዕት ማይ ሲቶ እት አርሀዮት ተረት ዛይደት ለአገዴ ሀላ። ታምም ጽበጡ ምን ሓምድ አቡበከር። እት እቅሊም ምግብ መሽሩዕ ዐዲ ሀሎ እት ሰነት 2018 ለትበነ ከዛናት ማይ፣ መዲነት አስመረ ወድዋራተ ለዐለ መጋድዕ ማይ ሲቶ እት አርሀዮት ተረት ዛይደት ለአገዴ ክም ሀለ ሸርሐ። እት ቅስም ማይ መስኡል ፈርዕ ማይ ሲቶ ሙሀንድስ አቤል ክፍላይ ምስል ኤሪና እተ ወደየ ሙቃበለት፣ ለፈርዕ እት ሰነት 2022 መዲድ ክጡጥ ሐዲስ፣ አሳናይ ወበዲል ናይላ ለአበረው ወለትደበው ክጡጥ፣ መታብዐት ከዛናት ወመራክዝ መጫረይ ማይ አሳናይ እት መራክዝ መጫረይ ዕንጫረይ ወተውዝዕ ማይ ለሀላ መቶራት፣ መዋሲር ወብዕድ ክምሰል ሸምል ሐበረ። እብ አሳስ እሊ፣ እብ 9 ሚልዮን ናፋ እት መጫረይ ከዛናት ማይ፣ ማይ ነፍሒ ወቶከር ወመርከዝ ማይ ሰምበል መዋሲር ሐዲስ፣ እት መራክዝ መጫረይ ማይ ነፍሒ፣ ቶከር ወባሊ ኔክ ህዬ ሐዳይስ ማሽናት ክም ተከለ ሐበረ። እምበር እሊ፣ 356 ሐዲስ ኸጥ ክም በና፣ 128 ለደበአ ኸጥ ክም ነድፈ፣ 675 ለኸርበ ነኢሽ ወዐባይ ኸጥ ክምሰል ሰነ፣ ክምሰሌሁመ እግል አሳናይ ክጡጥ ለተሐፈረ 1600 ምትር ሙረበዕ ገበይ አጋር ሐዲስ ማቶኔለ ክም ገአቱ ወደሐ። ሙሀንድስ አቤል እንደ አትላ፣ ኸጥ ማይ እተ እብ ድዋራት ልትቀደም ለዐለ ጠለባት ሐዲስ ናይ ዐዶታት እግል ባልሖት፣ ደዓም ምን ሳልሳይ ርቡዕ ሰነት መባደረት ትትነሰእ ክም ዐለት ወተአተላለ ክምሰል ህሌት አትአመረ። 90 ምእታይት ምን ሱካን መዲነት አስመረ ወድዋራተ እብ ኸጥ፣ 10 ምእታይት ህዬ ሳምን ክልኤ መረት እብ ርቱብ አትመቃርሖት ወዘዖት ቦጥ ማይ ክምሰል ሰቴ ወሳኢቅ ማይ እቅሊም ምግብ ለአፍህም። ውዛረት ተዕሊም፣ እት ክሉን መዳርስ አወላይት ደረጀት ፍገሪት ደረሰ ወበቃዐት ተዕሊም እግል ታብዖት ለገብእ ለጸንሐ ጅህድ ለጌምም ህድግ እት አቁርደት ሰርገለ። እባት ቅስም ተዕሊም ዓም ለትነዘመ እጅትማዕ መስኡል ውሕደት ጌማም መምህር ትኩእ ኪዳነ እተ ቀደመዩ ተቅሪር፣ በርናምጅ ደሪስ ወአድረሶት እት አወላይት ደረጀት እግል ታብዖት እት ክሉ አቃሊም እት ህግያም ሕሳብ ወእንግሊዝ ለረከዘ ጌማም በቃዐት ክምሰል ትነሸረ፣ እብ አሳስለ ምን ሰነት 2018 ገብእ ለጸንሐ ሕፍዝ ወመታብዐት ህዬ 70 ምእታይት ምን ደረሰ እት ደረጀት ሰኔት ክምሰል ህለው እግል ልትአከድ ክምሰል ቀድረ ሐበረ። እት ውዛረት ተዕሊም መስኡለት ፈርዕ ጌማም ወወጠንያይ እምትሓን ዶክቶረት ሐሊመ መሐመድ እብ ተረተ፣ ሀደፍ ናይለ ሕፍዝ በርናምጅ ደሪስ ወአድረሶት እብ ዓመት እት አወላይት ደረጀት ለልትሀየብ ኑዕ ተዕሊም ህዬ ፍንቱይ እንደ ትረአ፣ ደረሰ ምስል አዕማሮም ለናስብ አግቡይ ተድሪስ ወነውዕየት ተዕሊም ለረክቦ እተ አርደት እግል አጥፍሖት ክምሰልቱ አፍሀመት። ሙዲር ቅስም ተዕሊም አሰይድ ሙሰ ሕሴን ናይብ ለገብአ ሕፍዝ ወለተሀየበ ጌማም በቃዐት፣ እት መዳርስ ወደረሰ ለሀላ መጋድዐት እት ፈረጎት ክምሰልሁመ ፈዳብ ወሐዋን ጃንብ ደረሰ አወላይት ደረጀት እግል ታብዖት ተረት ዛይደት ክምሰል ቡ እት ለሐብር፣ በቃዐት ተዕሊም ወደረሰ እግል ልትሓየስ ለገብእ ሕፍዝ እቡ ካፊ ሰበት ኢኮን፣ ሙደርሲን፣ ደረሰ፣ ዋልዴን ወሙጅተማዕ ዶሩ እግል ለአግደ ትፋና። እግል ሸቃለ እዳረት እቅሊም ምግብ እት ሽቅሎም ለሰድዮም መሓደራት እት ዮም 12 ጀንወሪ ተሀየበ። ሙዲር ዓም ቅስም እዳረት ወማልየት አሰይድ ተኬ ቃለተ፣ ደዓም ፈዓል ለገብአ በርናምጅ አዕበዮት ለከስስ ሸርሕ ሐቆ ለሀበ፣ እተ ለእንቡተት ለህሌት ሰነት ለዐላ ጀዋንብ ሐዋን እንደ ትሸነከ ዝያድ እግል ልትከደም ትወሰ። እዳረት እቅሊም ለትሰርግሉ ወራታት እግል ኩሉ ዕዱ ለለአሻርክ ሰበት ቱ፣ ናይ ክል ነፈር ዶር ወመሻረከት ምህም ክምቱ ለሸርሐ ሰይድ ተኬ፣ መትነፈዓይ ለለአገንዕ እቡ ወራታት እግል ልትሰርገል ትፋና። አሰይድ ተኬ ቃለተ ደንጎባ ሸቃለ እዳረት እቅሊም እት ለትየመመ እት አካነት ሽቁል መስኡልየት ካምለት እንዳ ረፍዐው፣ እት አደቀቦት ዔማት እተይ ናይለ አቅሊም አከቦት ክእሉል ዕዳይ ዴፍዐት ደራይብ ክምሰልሁመ ወራታት ሸትል ነዳፈት ድዋር ወብዕድ ካድም እቱ እብ መትሰባል እግል ልሻርኮ አትፋቀዳ። ሐይሳም መጣብለትና ዲብ አክባር ካርጅ እግል ንትዓዴ። አፍሪቃ መርከዝ እድንያይ ተዓውን እንዲ ኢኮን፣ ወድነ ጅግራ ወመትሐዋራር ድወል ድቁባት እግል ትግባእ ክምሰል አለባ ቻይና ትፋኔት። እሊ ለትሸርሐ ሐዲስ ወዚር ካርጅየት ቻይና እንደ ገብአ ለትሸየመ ኪን ጋንግ እት ሐምስ ድወል አፍሪቃ ለአወደያ ዝያረት እብ ኢትዮጵያ እንደ አንበተያ፣ እት መዲነት አዲስ አበባ ምስል ረኢስ እትሓድ አፍሪቅያ ሙሳ ፈኪ እተ ለወደዮ ህድግ ቱ። እድንያይ ተየልል እበ ኢከስስ፣ እት ፍንጌ ቻይና ወድወል አፍሪቃ ለህሌት ዕላቀት ዝያድ ክምሰል ተአተላለ ለሸርሐ ወዚር ኪን፣ ክልኢተን ለጀሃት እብ ሸራከት እግል ልክደማ ክምሰል ወጅብ ወደሐ። ወዚር ኪን ምስል ሰብ መዝ ኢትዮጵያ ሐቆለ ወደዩ ህድግ፣ ቻይና እግል ገሌ ምን ዕዳይ ኢትዮጵያ ክምሰል ትሸጥቦ አትአመራ። ኢትዮጵያ ምን ሰነት 2000 ወሐር ወዝያድ 14 ቢልዮን ዶላር ምን ቻይና እብ ሸክል ሰልፈት ወሰዳይት ማልየት ክምሰል ረክበት ተቃሪር ማልየት ለአፍህሞ። ወዚር ኪን ጋንግ እት መስር፣ አንጎላ፣ ቤኒን ወጋቦን ሕድ ለሸብህ ዝያረት እግል ሊዴ ቱ። ወዚር ካርጅየት አሰይድ ዑስማን ሳልሕ፣ ወዚር ኪን ጋንግ ሐዲስ ወዚር ካርጅየት ጅምሁርየት ቻይና እንደ ገብአ ምን ተሐረ ልከት አሰናይ ናድእ እቱ ክምሰል ዐላ ልትዘከር። ሕኩመት ኡጋንዳ እተ ለሐልፈ አርበዕ ወርሕ እተ ዐድ ትትረአ ለዐለት ዛህረት ሕማም ኢቦላ ክምሰል አክተመት፣ እት ዮም 11 ጀንወሪ ረስሚ አትአመረት። ሕኩመት ኡጋንዳ እሊ ለሸርሐት፣ እግል 42 ሳዐት ሐዳስ ዛህረት ናይለ ሕማም ሐቆ ኢትረኤት ቱ እሊ ለአከደት። ለእት ወርሕ ሰብተምበር ሰነት 2022 እብ ድግማን ለትረአ ዛህረት 143 ነፈር ክምሰል ረከበው ወ55 ምኖም ክምሰል ትወፈው ተቃሪር ዓፍየት ኡጋንዳ ለሐብሮ። ድወል አፍሪቃ ሐቆላ ምን ሰነት 2014 አስክ ሰነት 2016 ድወል ምውዳቅ ጸሓይ አፍሪቃ ለትረአ ወ11,300 ነፈር ለሞተው እበ ገሽለት ኢቦላ፣ ድወል አፍሪቃ እት መደት ሐጫር እግል ራቀቦት ለዐለ እለን መዳሊት ክምሰል አደቀበያሁ ልትሸረሕ። እሊ ተጃርብ እሊ፣ እግል ድወል አፍሪቃ እብ ዓመት ለገሽለት ለትረአተን ድወል ምውዳቅ ጸሓይ አፍሪቃ ህዬ እብ ፍንቱይ ለዐለት እለን ብንየት ተሕትየት ዓፍየት እግል ልጠውራሁ ወለአደቅበ ክምሰል አተቅደረየን ህዬ ልትሐበር። እት መዲነት ካቡል አፍጋኒስታን ለጀረ ህጁም እንትሓር ቁምብለት እብ ሑድ 20 ነፈር ክምሰል ትቀተለው፣ እግል ሰብ መዝ አምን ወዓፍየት ናይለ ዐድ እንደ ዘክረያ ዔማታት አክባር ሸርሐያ። እበ እት አፌት መክተብ መርከዚ ውዛረት ካርጅየት አፍጋኒስታን ለጀረ ህጁም እርሃብ፣ ብዝሓም ሕኩራም ሰበት ህለው፣ ዕልብ ለትቀተለው እግል ሊዚድ ክምሰል ቀድርመ ወግም ሀላ። አስክ እለ መስኡልየት ለህጁም ለነስአት ጀህት ምንመ ይህሌት፣ እብ ዳዕሽ ለጀረ እግል ልግበእ ክምሰል ቀድር መተቅብለት ናይለ ድዋር ወግሞም ለሀይቦ። አፍጋኒስታን መርሕ ለሀላ ጣሊባን ለእግሉ ወደ ዐመልያት ድቁቡ ምንመ ሀላ፣ እት ሰልጠት ምን መጽእ እበ ለጀረ ህጁም እርሃብ ላኪን፣ ዐስሮታት አንፋር ክምሰል ትቀተለው ወሓለት ለኢመስኩበት ክምሰል አኬት ልትሸረሕ። ከሐይሳም ወሐይሳት መተቅብለትና፣ እግል ለሳዐት ለልዳለ አክባር ቀበት ዐድ ወካርጅ ዲብላ ትማም ህሌና። መታብዐትኩም ዲብ ሐምድ አርእስ አክባር እንዴ ደገምኮ እግል እሳረሕ ምንኩም። ወጠንያይት መአሰሰት ብሑስ ሐርስ ናይ ሖል ወራታታ ጌመመት። እት አቅሊም ምግብ ዛህረት ኤችአይቪ ኤድስ እብ ሐድ 64 ምእታይት ሀጎጌት። መሽሮዕ ዐዲ ሀሎ እት አስመረ መሕገዝ ማይ ሲቶ እግል አርሀዮት ተረት ዛይደት ለአገደ። አፍሪቃ ወድና ጅግራ ድቁባት ድወል እግል ትግበእ ክምሰል አለባ ቻይና ትፋኔት። ሕኩመት ኡጋንዳ ዛህረት ሕማም ኢቦላ ክምሰል አክተመት ረስሚ አትአመረት። እት መዲነት ካቡል እበ ጀረ ህጁም ቁምብለት እብ ሑዱ 20 ነፈር ቀተለው።